Ministeerri saayinsii fi dhaabbilee barnoota olaanoo hojii baruu fi barsiisuu dhaabbilee barnoota olaanoo irratti miidiyaaleef ibsa kenne. Ministeerri saayinsii fi dhaabbilee barnoota olaanoo Dr. Hiruut Walda Maariyaam akka jedhanitti rakkoowwan gurguddoo lamaan yuunivarsiitiiwwan muraasa keessatti hojiin baruu fi barsiisuu addaan citee ture. Rakkoon alaa siyaasaan wal qabatu kan jalqabaati. Tajaajilli yuunivarsiitiin barataaf kennu hir'achuun ammoo rakkoo lammaffaadha jedhan Dr. Hiruut. የሰላማዊ መማር ማስተማሩን በጊዜያዊነትም ቢሆን የሚያውቅ ሁኔታ ተፈጥሮ ነበር። የሮዴኝ አስ ዩኒቨርሲቲ ዋን ሙራሰ ከሰቲ ሆጂን በሩፊ በርሲሱ አዳንጭቴ ቱሬ ሰበበ ለማን ተኩረኮ አለሲያሳን ወልቀበተኒ ካሱን ረኩሙደቴዳ ለመፈና ሞህረኮ ከሶ ተጃጅለ ዩኒቨርሲቲን ከኑቀቡን ከን ወልቀበቴዳ በሁለት ምክንያት የሰላማዊ መማር ማስተማሩ ለጊዜውም ቢሆን ያወቀ ሁኔታ ነበር። ወጂም በሩፊ በርሲሱ አዳንጭቴ ቱሪስቱም ሰቃሞሌ ገረገራም ፍሮሙሳ ሂማን የመንግስት ከፍተኛ አመራር የዩኒቨርሲቲ ቦርዶች የሀገር ሽማግሌዎች አባገዳዎች ኦገንስ ሞቱማ ኦላኖን ቦርድዋን ዩኒቨርሲቲውታ ጃርሶሊን ቢያ አቦቲ ገዳ ሚሴንሶታ ፓርላማ ነሞታ በበከሞ ኦቶሂናፊን አከሱማ ስፐረቶኒ አደድሩማን ሂርማቹን ረኩንኩን ፍራሜራ ይሄ ሁኔታ ተቀርፏል። ዶክተር ሂሩት አከ ጀነኒቲ ዩኒቨርሲቲ ቡሌ ሆራ ከሰቲ ረኮም በሩፊ በርሲሱ ረቲ ሙደቴ ፍራሜራ በሩምስ ኢድሌ ገሩ አመጂ ተቆራ ኤገሌ ቢፈኢድላ ኤንከና ማጅዳን ሰበብኒ ሳስ ረኮም ሙደቴ ቱሬን በረቶኒ ጢን ሰሙን ኬኛ ሚደሜራ በቆና በርባን ዋን ጀደኒፍ ቶርባን ተቆፍ ሙርቴ ሰነቲ ዩኒቨርሲቲ ቻን ኤየ መሜራፍ ጀዳን ረኮ ነገኛ ወሬን ኡመን ሰረት ደሱ ፊ ሶጀተ ማጅራቹ ሂማን ከነቦ ዳራኮ ወልፈካቱ አከ ሂሙ ደነ ሶጀተ ማጅራቹ ዶክተር ሂሩት ሂማን አሉ የሚባሉ የስጋት ምንጮች ተለይተዋል ተተንተናል። በዛ መሰረት ስልት ተቀይሶላቸዋል እቅድ ወጥቶላቸዋል ማን እንደሚተገብርም አሳይንድ ሆኗል። መድረኮዋኔ አዳባ ፈመኒ ጥንጠለማኒ ሩ አካታ እትፍራሙ እንደንደንስ ሆጅማኒ ሲራቴራ ከሮሪስ ባህራ ኤኙን አከራወተሙስ አዳም ባህራ ኢትዮጵያ ከሳ ዩኒቨርሲቲ ወን ሞቱማ ሸንተመጅሩም በረቶኒ ሚሊዮን ተቆጥሲ ካንስ ዩኒቨርሲቲ ወን ከነን ከሰቲ በረቻጅሩም